ସେ ମକରନ୍ଦ ପାନ କରି ହେଳେ ତରିଲେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ମନ ରହୁ ନିରନ୍ତରେ। ମନ ନିରନ୍ତରେ ରହୁ ହା କୃଷ୍ଣ ବୋଲି ଜୀବ ଯାଉ। ହା କୃଷ୍ଣ ବୋଲି ଯାଉ ଜୀବ ମୋତେ ଉଦ୍ଧର ରାଧାଧବ। ଓಂ ନମୋ ଭଗବତେ ବାସୁଦେବାୟ। ଶ୍ରୀମଦ୍ଭାଗବତ ମହାପୁରାଣ ଚତୁର୍ଥ ସ୍କନ୍ଧ ଦ୍ୱାବିଂଶ ଅଧ୍ୟାୟ। ହରିଙ୍କ ଆଜ୍ଞା ଅନୁସାରେ ସେ 4 ସନତ କୁମାରେ ପୃଥୁଙ୍କୁ ଦେଲେ ତତ୍ତ୍ୱଜ୍ଞାନ। ଦ୍ୱାବିଂଶ ଅଧ୍ୟାୟ ବର୍ଣ୍ଣନ। ମୈତ୍ରେୟ ଉବାଚ ଏ ଅନ୍ତେ ଶୁଣ ହେ ବିଦୁର, ସେ ପୃଥୁ ଦେବ ରାଜେଶ୍ୱର। ପ୍ରଜା ପାଳନେ ଧର୍ମଶୀଳ, ହରି ଭକତିର ସେ ଭୋଳ। ସେ ରାଜେ ଯେତେ ପ୍ରଜାଗଣ, ପିତୃଦେବ ଋଷି ବ୍ରାହ୍ମଣ। ପୃଥୁଙ୍କ ଗୁଣ ବଖାଣନ୍ତି, ସେ ସର୍ବେ ହରିଙ୍କି ପୂଜନ୍ତି। ଏମନ୍ତେ କେତେ କାଳାନ୍ତରେ, ବିଜୟ କଲେ ମୁନିବରେ। ସେ ସିଦ୍ଧ ଗଣ ମଧ୍ୟେ ବର, ବିଶେଷ ବ୍ରହ୍ମାଙ୍କ କୁମାର। ତପ ସାଧନେ ବିରାଜନ୍ତି, ସୂର୍ଯ୍ୟ କିରଣ ପ୍ରାୟ ଜ୍ୟୋତି। ଆକାଶେ ଦେଖିଲେ ରାଜନ, କାନ୍ତିରୁ କଲେ ଅନୁମାନ। ଏ ସର୍ବେ ସିଦ୍ଧ ସନକାଦି, ବିଷ୍ଣୁ ଭକତ ବ୍ରହ୍ମବାଦୀ। ଲୋକଙ୍କ ପାପ ଶୁଦ୍ଧି ଅର୍ଥେ, ଭ୍ରମଣ କରନ୍ତି ଜଗତେ। ନିଶ୍ଚୟ ଜାଣି ଅନୁମାନେ, ଉଠିଲେ ସହାସ୍ୟ ସଗଣେ। ତାଙ୍କ ଦର୍ଶନେ ନୃପପାଣ, ଊର୍ଦ୍ଧ୍ୱକୁ କଲା କି ଗମନ। ଯେହ୍ନେ ଜୀବନ ପିଣ୍ଡ ପାଇ, ସତ୍ୱରେ ଉଠିଲେ ଭୂଷାଇ। ସଦସ୍ୟ ଆଦି ଯେତେ ଥିଲେ, ସକଳେ ସତ୍ୱରେ ଉଠିଲେ। ଯେ ସନେ ଗନ୍ଧାଦି ଗୁଣକୁ, ଜୀବ ଉତ୍ସୁକ ଘେନିବାକୁ। te sone nrupo hele ubha muni प्रवेश हेले सभा आनंदे पृथु नृप बर प्रणमी मुनिंक पयर सुगंध शीत जल नेई पद कमल देले धोई दिव्य आसने बसाइले सविधि व्यवहारे पूजिले ताहांक चरण सलिले अलक बंध समार्जिले जे प्राणी होए शीलवंत ताहांक चरित एमंत छाड़ी नृपति अभिमान आनंदे कले बहुमान्य हाटक आसने बसाई पाद उदक सिरे लई से भवग्र जन्मा जेणु राजन मान्य कले तेणु भावे प्रोतोषी तांक मन कहंती मधुर वचन पृथुवाच आज मो पूर्व भाग्य फल जीवन होइला सफल दुर्लभ देखिली तुम्भंकु खोजी न पांती जोगी
कि तार दुर्लभ संसारे जे अबा अछि परे ଯାହାକୁ ବିଷ୍ଣୁ ବୈଷ୍ଣବ ପ୍ରସନ୍ନ ବିପ୍ର ସଦାଶିବ ଅବ୍ୟକ୍ତ ଗତି ଯେ ତୁମ୍ଭର ଭ୍ରମଣ ଚତୁର୍ଦଶ ପୁର ଅଭାଗ୍ୟବନ୍ତ ପ୍ରାଣୀ ଯେହି ତୁମ୍ଭ ଦର୍ଶନେ ଯୋଗ୍ୟ କାହିଁ ଏ ଆତ୍ମା ପୁରୁଷ ଯେ ସନେ ସକଳ ଦେଖଇ ଚେତନେ ତାହାକୁ ନ ଦେଖନ୍ତି କେହି ଏ ବିଶ୍ୱ ହେତୁଭୂତ ଯେହି ହେ ସିଦ୍ଧ ତୁମ୍ଭଙ୍କୁ ଦେଖିଲି ଧନ୍ୟ ମୋ ଜୀବନ ମଣିଲି ନିର୍ଧନ ଗୃହେ ଯେହ୍ନେ ଧନ ଅଣ ଆୟାସେ ଯେହ୍ନେ ପୁଣ୍ୟ ତେହ୍ନେ ମଣିଲି ଅଦ୍ଭୁତ କି ଭାଗ୍ୟେ ତୁମ୍ଭେ ଉପଗତ ଯାଗୃହେ ଅତିଥି আগত ভাবে পূজই শুদ্ধ চিত্ত বিভবে পূজে বহুবিধে কায় বচন মন শুদ্ধে বিভবহীন যে বাজন পূজিব যে বিধি বিধান ভূমি উদক তৃণাসনে বিনয় কোমল বচনে এভাবে যে বান পূজନ୍ତି ସେ ବ୍ୟର୍ଥ ଜୀବନେ ବଞ୍ଚନ୍ତି ବ୍ୟାଳ ଆଳୟ ଦ୍ରୁମ ଯେହ୍ନେ ତା ଗୃହ ଭୟଙ୍କର ତେହ୍ନେ ଯାଗୃହ ଗତେଣ ଅତିଥି ସୁଖେ ଚରଣ ନ ଧୁଅନ୍ତି ତାର ଜୀବନ କାରଣ ବ୍ୟର୍ଥ ଆୟୁଷ ଯଶ ଗୁଣ ଯେ ଭକ୍ତ ଜନଙ୍କୁ ନ ସେବେ ସେ ସୁଖେ ସମ୍ପଦ କି ଲଭେ ଭୋମୁନି ତୁମ୍ଭ আগমନ ମଙ୍ଗଳ ମଣିଲି ଜୀବନ ତୁମ୍ଭର ବ୍ରତ ବିଧି ଆଦି ଆଚରନ୍ତି ଯେ ମୋକ୍ଷବାଦୀ ସେ ତେବେ ମୋକ୍ଷ ମାର୍ଗ ପାନ୍ତି ଏ ବିଷ୍ଣୁ ମାୟାରୁ ତରନ୍ତି ଇନ୍ଦ୍ରିୟ ମାନଙ୍କ ବିଷୟ ନ ଛାଡ଼େ ଯାହାର ହୃଦୟ ସେ କାହିଁ ସୁଖ ନ ଲଭନ୍ତି ସ୍ୱକର୍ମ ବନ୍ଧେ ବନ୍ଦୀ ହୁଅନ୍ତି ଏ ଘୋର ସଂସାରେ ପଡ଼ିଣ ଦୁଃଖ ପୁଞ୍ଜନ୍ତି ଜ୍ଞାନହୀନ ଭୋମୁନି ଗଣେ ତୁମ୍ଭେ ଜ୍ଞାନୀ ଆତ୍ମା ରାମଙ୍କ ମଧ୍ୟେ ମାନି ଏଣୁ ବା ତୁମ୍ଭ ମାନଙ୍କରେ କୁଶଳ ପ୍ରଶ୍ନ କେ ପଚାରେ ତୁମ୍ଭର ମତି ବୃତ୍ତି ମାନେ କୁଶଳ କୁଶଳ ନ ଘେନେ ଏହି ବିଶ୍ୱାସ ମୋର ଅଛି ସଭଏ ନ ପାରଇ ପୁଛି ସଂସାର ତାପେ ଯେ ତାପିତ ତାଙ୍କ କୁଶଳ ଯେ ଚରିତ ଏ ଅଭିପ୍ରାୟ ମୁଁ ପୁଛଇ ଫେଡ଼ି ନ କହିବା ଗୋସାଇଁ ତୁମ୍ଭେ ଭକତ ଜନହିତେ କୁଶଳ ବାଞ୍ଛିୟ ବିରତେ ସିଦ୍ଧ ଯୋଗୀନ୍ଦ୍ର ରୂପ ଧରି ଏ ରୂପେ ବୁଲୁଥାନ୍ତି ହରି ସକଳ ଆତ୍ମା ସେ ଗୋସାଇଁ ଭ୍ରମନ୍ତି ସନ୍ଥ ଜନ ପାଇଁ ପ୍ରତ୍ୟକ୍ଷେ ତୁମ୍ଭେ ସେ ଗୋସାଇଁ ଦର୍ଶନେ ନିସ୍ତରିଲି ମୁହିଁ ଏ ଭବ ତରଣ ଉପାଏ ଫେଡ଼ି ନ କହିବା ଥୋକାଏ ମୈତ୍ରେୟ ଉବାଚ ଏମନ୍ତେ ଶୁଣ ହେ ବିଦୁର ସେ ପୃଥୁ ବଚନ ମଧୁର ଶ୍ରବଣେ ତୋଷ ହେଲେ ମୁନି ସାଧୁ ସମତ ବାକ୍ୟ ମାନି କହନ୍ତି ବ୍ରହ୍ମାଙ୍କ କୁମର ଶୁଣ ହେ ପୃଥୁ ନୃପବର
सनत्कुमार उवाच संसारे साधुजन सेहि तांक महिमा सिना एहि विषय सुख न घेनती प्राणिक श्रेय पचारती तुम्भे जे पंडित सुशील एणु तम पचारिल सुसाधु जनक संगत उभय लोकଙ୍କୁ सहित एणु साधुक संभाषण सुपुण्य मंगल कारण अशेष जीव हित करे एणु पचारिल व्यवहारे सुशांत आंभ मन हेला तुम्भ प्रसन्ने दुख गला एबे हो शुणनु पवर कहिबा एथि प्रतिकार जे मोक्ष साधन पुछिल शेष जीवर जे भल उपाय अछई जे एक अनुप मने बुझी देख त्रिविध कृष्ण उपासन रजसात्विक तम पुण तामस भक्तिर लक्षण कहिबा एथिर कारण श्रीकृष्ण चरण कमले जे नाम संकीर्तन बेले तहि जाहार नोए रति सेहि न कपट भकति ताहार अंतर मलिन कामक साए अनुक्षण तामस भक्त बोली तारे नतरे भव सागरे कृष्ण भजने हुए रति आत्मा को विशुद्ध करती जे निष्ठा शास्त्र मार्गे कहे निश्चय बुझ नर राय सेठी निर्मल ज्ञान हेतु भव सागर पार सेतु चित्त विशुद्ध जार नाही तार वैराग्य ज्ञान काहि हरि चरणे सेवारती वैराग्य निश्चल भक्ति एटी कैवल्य सुसाधन निश्चय बुझतु राजन वैराग्ये होए जे असंग तहु जन्मई भक्ति अंग जेणुता देहे संग नाही एणुटी आत्मे रति होई से ब्रह्म निर्गुण निर्मल व्यापीछि अशेष शयल भक्ति वैराग्यता को पाई ए बिने जीव भ्रमु थाई से ब्रह्मे रति प्रकार शास्त्र रे श्रद्धा थाई जार हरि चरणे जेबे भावे निष्काम भक्ति होए तेबे जोगरे निष्ठा थाई जार पुछई शास्त्र मार्ग सार जोगींद्र गणे सेवा कले से रति लभे ब्रह्म तुले कियबा हरि संकीर्तन शुणे श्रवणे करे ध्यान असंग रति एहि भावे साधन तारतम्य लभे शुण राजन कृष्ण लये
त्रिविध प्रकारे जे होए, जे मार्गे जे साध्य करती ब्रह्म निर्वाणे होए रति। अर्थवांछित मन जार तामसे बध से हुनर, जे प्राणी इंद्री भोगवश ताहाकु बोलिटी राजस। एहांकु न करिब संग, से संग दोषे ज्ञान भंग। तहि न देव मन दृष्टि, केबे न करिब गोष्ठी। से संग जे बादरती, सकाम अर्थ से बांछन्ति। एणु ताहांक संग तेजी, जे प्राणी आत्मा लाभ खोजी। निसंग बीजने बसई, तेबे आत्मा को भेट पाई। ए रूपे होए ब्रह्मरति, शुणसु मने हे नृपति। अपरे असाधु कहिबा, जाहार नाही भक्ति सेवा। हरि चरणे भक्ति नोहि, ताहार ब्रह्मे रति काहि। से हरि गुण सुधा पान, से बिनु नोहे ब्रह्म ज्ञान। अहिंसा धर्मे जे बाथंती, ए ब्रह्म ज्ञान से लभंती। परमहंसर जे विधि, तितिक्षा समदम आदि। आत्मार हित अनुध्याने, निर्गुण होए ब्रह्म ज्ञाने। से हरि परम पुरुष, ताहांक चरित पीयूष। से सुधा पान जेबे करे, तेबे से ब्रह्म ज्ञान धरे। जमनी यम सम दम, ए आदि साधन निर्गुण। संसारे शास्त्र व्यवहारे, निंद्य धर्म को न आचरे। परम धर्म ए विचारे, निर्मल बाह्य अभ्यंतरे। शीतोष्ण सुख दुख सहे, से तेबे ब्रह्म ज्ञान बहे। हरि भक्त जेते जन, ए सर्व ताहांक भूषण। जेते कृष्णर गुण ग्राम, तहि साधक जेउ जन। तेणु बढ़ई तार भक्ति, आन प्रसंगे अनासक्ति। से ब्रह्म अटे सदा सत, अनादि निर्गुण अनंत। तहि जाहार रति होए, से प्राणी बद्ध नोहे मोहे। से ब्रह्मे जार निष्ठा रति, तेबे ता होए दृढ़ मति। जे सदा गुरु सेवा करे, से तेबे ज्ञान मार्ग धरे। ज्ञान वैराग्य जोग बळे, जीव कोश दहे हेळे। ए पंचभूतर हृदय, जीवर होइछि आलय। ज्ञान अनल हेले जात, तेबे से होए भस्मगत। ए जीव कोश जेबे जाई, तेबे से ब्रह्म ज्ञान पाई। अनल प्रकाशिले जेन्हे, अरणी हुअन्ति दहने। तेसने लिंग शरीर, ज्ञान
জ্ঞানে দহই নৃপবর এমন্ত জ্ঞান উদেজাৰ নুহই ভৱ বন্ধ তার উপাধি বাসনা শেষ জ্ঞান অনলে হয়ে ধ্বংস উপাধি হতে নুপরায়ে তার গুণাদি হয়ে লয়ে বিনাশ হয়ে অভিমান আপনা পর আদি জ্ঞান জন্মই নিজ ভাবে রতি পরা পর নহে মতি সে পুনি অন্তর বাহারে দুঃখ সুখ ন বিচারে বাহে সে ন লক্ষ্যই କିଛି ঘটাদি বস্তু যেতে ଅଛି এথକୁ প্রতি লক্ষ্য দেবা ভনুপ দেখাই কহিবা দ্রষ্টা দৃশ্যর ভিন্নে বিধি ଏହା কহেতু মন বুদ্ধি এ আত্মা এ মোহর পর এ ভেদ করে অহংকার ভেদ করন্তা যেবে মলা তার অজ্ঞান ক্ষয় গলা অজ্ঞান নাশে সর্বেক ভোরাজা কর তু বিবেক যেসনে শয়নে স্বপন মিথ্যা বিলাসে দেখে মন আপনে হই থাই রাজা সঙ্গতে দেখে জন প্রজা সৈন্য সামন্ত গজরথ মিথ্যা প্রপঞ্চ মনে সত সে পুনি স্বপ্ন বসানে সকল মিথ্যা করি মনে রাজ্য সম্পদ ভোগ যেতে শোচনা ন করই চিতে তেসনে জ্ঞান উপজিলে সর্বনাশ জান্তি ভলে এ আত্মা দেখন্তা পুরুষ ইন্দ্রিয় অর্থাদি প্রকাশ এবেনি পর অহংকার এ ভেদ বিবেক বিচার যাবত উপাধি অছই তাবত ভেদ বুদ্ধি থাই উপাধি হতে সর্বনাশ তেবে সে আত্মা সুপ্রকাশ এ আত্মা দেখন্তা পুরুষ তাহার নাই গুণ দোষ উপাধি ভেদে ভিন্ন দিশে তা বিনা এক সে প্রকাশে যেনে দর্পণ জরাদিরে আপনা প্রতিবিম্ব ধরে এবেনি হীনে ন দিশন্তি আপনা শরীর আকৃতি উপাধি হেতু ভিন্ন ভিন্ন তাব শেষ এক চিহ্ন শুণ হে পৃথু মহিপতি অসঙ্গ আর ব্রহ্মরতি এবেনি মার্গ মোক্ষ হেতু ভবসাগর পার সেতু শুণ মনে হে রাজন বিবেকহীন যে বাজন যাহার আত্মরতি নহে যে দেহে অহংকার বহে এ মোর দ্বারা সুত ঘর বলি বিষয়ে অহংকার বিষয় রসে ইন্দ্রি রসি মনকু আনই আকর্ষি ইন্দ্রিয় সঙ্গে মন রসে নিজ চেতনা বলে ধ্বংসে
ଏଣୁ ବିବେକ ତାର ନୋହି, କୁସଙ୍ଗ ଦୋଷେ ମନ ମୋହି। ଯେସନେ କୁଶ ଆଦି ମୂଳ, ହ୍ରଦରୁ ଓଟାରନ୍ତି ଜଳ। ତେସନେ ଦେଖ ବିଷୟାଦି, ହରଇ ସର୍ବ ମନ ବୁଦ୍ଧି। ଚେତନା ବଳେ ସ୍ମୃତି ରହି, ତାର ଅଭାବେ ସ୍ମୃତି କାହିଁ। ଯାହାର ସ୍ମୃତି ହୋଏ ନାଶ, ତା ହୃଦେ ଜ୍ଞାନ ଅପ୍ରକାଶ। ଜ୍ଞାନ ବିନାଶେ ଆତ୍ମାହତ, ବେଦାନ୍ତେ କହନ୍ତି ପଣ୍ଡିତ। ଶୁଣ ନୃପତି ପୁରୁଷର, ଏଥୁଟି ହାନି ନାହିଁ ପର। ବିଷୟ ସୁଖ ଭୋଗ ଲାଗି, ହୋଇ ଆତ୍ମା ବଧେ ଭାଗି। ଯେ ନିଜ ହାନି ନ ବୁଝଇ, ତାର ବିବେକ ଗୁଣ କାହିଁ। ଅର୍ଥ କାମାଦି ଧ୍ୟାନ ରାଏ, ସର୍ବ ବିନାଶ ଉପାଏ। ଯେ ଜ୍ଞାନ ବିଜ୍ଞାନରୁ ହୀନ, ତା ଜୀବ ସ୍ଥାବର ସମାନ। ଯାଚିତ ବ୍ରହ୍ମେ ରତି ନୋହେ, ସର୍ବ ଅନର୍ଥେ ଭାଗୀ ହୋଏ। ଅପରେ ଶୁଣ ହେ ରାଜନ, ସଙ୍ଗଟି ଅନର୍ଥ କାରଣ। ସଂସାର ତ୍ୟାଗ ଯେ ଇଛିବ, କେବେ ହେ ସଙ୍ଗ ନ କରିବ। ଧର୍ମାର୍ଥ କାମ ମୋକ୍ଷ ଭଙ୍ଗ, କରଇ ସେ ପାପିଷ୍ଟ ସଙ୍ଗ। କୁସଙ୍ଗେ ସର୍ବନାଶ ହୋଏ, ପଡ଼ଇ ମିଥ୍ୟା ମାୟା ମୋହେ। ଏବେ ତୁ ଶୁଣ ନୃପରାଣ, ଏ ଚତୁର୍ବର୍ଗର କାରଣ। ଯେ ଧର୍ମ ଅର୍ଥ କାମ ମୋକ୍ଷ, ଏ ଚାରି ମଧ୍ୟେ ଶ୍ରେୟ ମୋକ୍ଷ। ଧର୍ମାର୍ଥ କାମ ବୋଲି ଯାହା, ଅନିତ୍ୟ ମିଥ୍ୟା ବୋଲି ତାହା। ଅନିତ୍ୟ ମୃତ୍ୟୁ ଭୟ ପାଇ, ଏଣୁ ଜ୍ଞାନୀ ତା ନ ଭାବଇ। ଚତୁର୍ଥ ବର୍ଗ ବୋଲି ରାଏ, ଦୁର୍ଲଭ ସେ ଅର୍ଥ ଉପାଏ। ମୃତ୍ୟୁର ଭୟ ଯହିଁ ନାହିଁ, ନିତ୍ୟ ଆନନ୍ଦ ରୂପ ସେହି। ଚତୁର୍ଥ ବର୍ଗ ବହୁମୂଲ୍ୟ, ତୃତୀୟ ବର୍ଗ ନୋହେ ତୁଲ୍ୟ। ଯାହାର କାଳ ଭୟ ଅଛି, ତାହାର ସୁଖ ନାହିଁ କିଛି। ଗୁଣକ୍ଷଭର ପରେ ପ୍ରାଏ, ଯେ ଯେ ହୋଇଲେ ଭାବ ଗାଏ। ସ୍ଥାବରୁ ବ୍ରହ୍ମାଦି ପର୍ଯ୍ୟନ୍ତ, ଈଶ୍ୱର ମାୟାରେ ଯନ୍ତ୍ରିତ। ଏହାଙ୍କ ଶ୍ରେୟ କେବେ ନୋହେ, ଏଣୁ ଦଣ୍ଡଇ ଜନ୍ତୁରାଏ। ଆପଣେ ଅର୍ଜଇ ଅନର୍ଥ, ରାଜନ ବୁଝ ଏହୁ ମତ। ସ୍ଥାବର ଜଙ୍ଗମାଦି ଠାରେ, ଦେହ ଇନ୍ଦ୍ରିୟ ଅହଙ୍କାରେ। ପ୍ରାଣ ବୁଦ୍ଧିରେ ଯେ ଆବୃତ, ଏହାଙ୍କ ହୃଦୟରେ ବ୍ୟକତ। ଯେ ଅଧ ଊର୍ଦ୍ଧ୍ୱେ ଛନ୍ତି ପୁରୀ, ସର୍ବବ୍ୟାପକ ନରହରି। ଜୀବର ପ୍ରଭୁ ଭଗବାନ, ପ୍ରକାଶ କରନ୍ତି ଚେତନ। ଭୋ ରାଜା ନିଶ୍ଚେ ଜାଣ ତୁହି, ଆତ୍ମା ରୂପ ତୁହି ମୋହି। ଏ ଆଦି ଚରାଚର ଯେତେ, ଆତ୍ମା ସ୍ୱରୂପ ସର୍ବଭୂତେ। ଯେ ଆତ୍ମା ଆଶ୍ରୟେ ଜଗତ, ଶୋଭା ପାଉଛି ସଦସତ। ମାୟାରେ ହୋଇ ନ ପ୍ରଭେଦ, ଜ୍ଞାନ ବିବେକେ ତାହା ଛେଦ। ଆତ୍ମାକୁ ମାୟା ନ ସ୍ପରଶେ, ଯେସନେ ପବନ ଆକାଶେ। କର୍ମର ମୂଳ ଏ ପ୍ରକୃତି, ଏହାକୁ ଯେ ନାଶ କରନ୍ତି। ସେ ଆତ୍ମା ସର୍ବଠାରେ ଯୁକ୍ତ, ଲିପ୍ତ ନୋହିନ ଥାଇ ମୁକ୍ତ। ସେ ଶୁଦ୍ଧ ପରମ ପୁରୁଷ, ତାରେ ଶରଣ ବେଗେ ପଶ। ଯାହାର ପାଦ ପଦ୍ମେ ଭକ୍ତି, କରି ସାଧୁଏ ନିସ୍ତରନ୍ତି। ସୁଗମ ପଥ ଏ କାରଣ, ବିଘ୍ନେ ଲଭ ନାରାୟଣ।
कठोर जोगादि साधन सुगम भक्ति हे राजन से आत्मानंद पाइब भक्ति रे भज वासुदेव ए भव समुद्र अपार इंद्रिय वर्ग ग्राह घर ए जल तरणे जे भेला तहिरे न कर तू हेला अष्टांग जोग जोगी साधी तरंती जोग भेड़ा बांधी से अति क्लेशे होती पार नहिले भ्रमंती अपार दुर्गम तरण उपाय तुमको कही देलु राय गोविंद भय पयर जे भजे भेड़ा मध्य सार से पादे कले एक भाव सुखे तरिब भवानव ए भक्ति जोग सुसाधन मोक्ष को परम कारण मैत्रेय उवाच हेमंत शुण हे विदुर जे ज्ञान कहिले कुमार पृथु श्रवणे आत्मगति प्रणमी चरणे बोलंती राजा उवाच तुम्भे दयालु जोगी जन सौभाग्य तुम्भ दर्शन जेणु गोविंद कृपा थिला तेणु दर्शन मोर हेला हरिंक आज्ञा रक्षा पाई मोहिते अइल गोसाई मोर संशय जेते थिला तुम्भ दर्शने दूर गला मोहर मनोरथ जेते संपूर्ण करी देल मोते तुम्भଙ୍କୁ कि भावे सेविबी उत्तम द्रव्य किबा देवी देह सहिते द्रव्य मोर साधुଙ୍କ उचिष्ट व्यवहार सुदया करी साधु जने राज विभूति तो समने समर्पिछन्ति मोर तई एथे प्रभु तो मोर नाही कि भावे करिबि सेवन ए देह साधुଙ୍କ अधीन जेन्हे बालके स्नेह बही तात जननी धन देई पुणी न करन्ति ग्रहण ए सर्व तुम्भर अर्पण तुम्भ प्रत से शक्य नाही राज सेवक प्राय होई तांकु तांबूल निज जंती मध्यरे सेवक बोलांती से अनुमाने मो विचार जे किछि द्रव्य अछि मोर प्राण तनय आदि जेते राज विभूति सहिते अपरे चतुरंग बल समर्पी अछि मु सकल एथे मो नाही अधिकार वेद विहिते ब्राह्मणर जे सर्वसेना अधिपति दंड अदंड राजनीति सकल लोके अधिकार ए सर्व वेद विदंकर से विप्रे निज धने शांति जीवन को कल्याणे पालंती ब्राह्मण अनुग्रहे अन्न भुंजन्ति क्षत्रियादि वर्ण ब्रह्मा सर्जने जगते अछि अपूर्व द्रव्य जेते ए सर्व जेबे समर्पिबी तेबे प्रतोषी न पारिबी निगम वेता प्रभु माने मते तोषिले दिव्य ज्ञाने एकांते देल आत्मा पद मोहर नासिल प्रमाद तुम्भे दयालु जोगेश्वर धम जने दया कर अव्यक्त ब्रह्म दृष्टि गते प्रत्यक्षे देखाइल मोते अज्ञान भाव विनाशिल संसार बंधु निस्तारिल एमंत महिमा तुम्भर शेष जीवे हित कर एणु गुरुଙ୍କ सुकल्याण साधक मोक्षर कारण
ଉପାୟ ନାହିଁ ମୋର କିଛି, କେବଳ ଅଞ୍ଜଳି ମୋ ଅଛି। ମୈତ୍ରେୟ ଉବାଚ ହେମନ୍ତ ସନକାଦି ଜନେ, ସନ୍ତୋଷ ପୃଥୁର ବଚନେ। ନୃପଶିରତା ପ୍ରଶଂସିଲେ, ତକ୍ଷଣେ ଅନ୍ତର୍ଧ୍ୟାନେ ଗଲେ। ସକଳ ଜନ ଦୃଷ୍ଟି ଧ୍ୟାନେ, ସିଧେ ଗମିଲେ ନିଜ ସ୍ଥାନେ। ତଦନ୍ତେ ସେ ପୃଥୁରାଜନ, ମହତ ଗୁଣେ ସେ ପ୍ରଧାନ। ଅଧ୍ୟାତ୍ମ ମାର୍ଗରେ ରହିଲେ, ସେ ଆତ୍ମଜ୍ଞାନେ ପୂର୍ଣ୍ଣ ହେଲେ। ଆତ୍ମାରେ କରି ଅବସ୍ଥିତି, କାଳରେ କର୍ମାଦି କରନ୍ତି। ଯେ ଦେଶ କାଳ ଯଥୋଚିତ, ଯେମନ୍ତେ ଅଛଇ ବିହିତ। ସେ ଅନୁସାରେ କର୍ମ କଲେ, ବିପ୍ରଙ୍କୁ ଦାନେ ପ୍ରତୋଷିଲେ। ନିଜ ପରଜା ଗଣ ରାଇ, ଅତି ଆନନ୍ଦେ ଦୟା ବହି। କହନ୍ତି ଭବ ସିନ୍ଧୁ ପାର, ଅମୃତ ସୁସିଗ୍ଧ ମଧୁର। ହେ ପୁତ୍ରେ ସାବଧାନେ ଶୁଣ, ଯେଣେ ହୋଇବ ପରିତ୍ରାଣ। କହିବା ତାହାର ଉପାୟ, ଯେଣେ ଖଣ୍ଡିବ ମୃତ୍ୟୁ ଭୟ। ସକଳେ କୃଷ୍ଣ ଆଶ୍ରେ କର, ଏ ଘୋର ସଂସାରୁ ନିସ୍ତର। ଯେ କୃଷ୍ଣ ଚରଣେ ସେବନ୍ତି, ଏ ଭବ ଭୟ ନିବାରନ୍ତି। ଆମ୍ଭର ବାକ୍ୟ ଦୃଢ଼େ ଧର, ରାଜସ୍ୱ ଭୟ ପରିହର। ରାଜସ୍ୱ ଧନ ଧର୍ମ ଯେତେ, ଆମ୍ଭେ ପାଇଲୁ ତୋ ସଚିତେ। ହେମନ୍ତ ମଧୁର ବଚନେ, ପ୍ରଜା ଶିଖାଇ ପ୍ରବୋଧନେ। ଅର୍ପଣ କରି କାମ୍ୟ ଫଳ, ନିବୃତ୍ତ ହୋଇଲେ ଭୂପାଳ। ମୁଁ ଆତ୍ମା ପ୍ରକୃତି ରୂପର, ଅଧ୍ୟକ୍ଷ କର୍ମ ମାନଙ୍କର। ଆତ୍ମାକୁ ହେମନ୍ତ ସେ ମଣି, ଗୃହେ ରହିଲେ ନୃପମଣି। ସମ୍ପଦ ପରିପୂର୍ଣ୍ଣେଛନ୍ତି, ଇନ୍ଦ୍ରିୟ ଭୋଗ ନଇଛନ୍ତି। ଛାଡ଼ି ସକଳ ଅହଙ୍କାର, ବିଷୟ ଆଦି ଯେ ବିକାର। କୌଣସି କର୍ମେ ଲିପ୍ତ ନୋହି, ସୂର୍ଯ୍ୟ କିରଣ ପ୍ରାୟ ହୋଇ। ଏ ରୂପେ ଅଧ୍ୟାତ୍ମ ଯୋଗରେ, କର୍ମ ଆଚରନ୍ତି ସଂସାରେ। ତାହାଙ୍କ ଅର୍ଚ୍ଚିନା ମେରାଣୀ, ପ୍ରତ୍ୟକ୍ଷେ ଲକ୍ଷ୍ମୀ ଠାକୁରାଣୀ। ପଞ୍ଚତନୟ ତାଙ୍କ ଠାରେ, ପୃଥୁ ଜନ୍ମାଇଲେ ବେଭାରେ। ବିଜିତ ଅଶ୍ୱଧୂମ୍ର କେଶ, ହର୍ଯକ୍ଷ ଦ୍ରବିଣ ବୃକେଶ। ଏ ପଞ୍ଚତନୟ ତାଙ୍କର, ନୃପ ସମାନେ ଶୂରବୀର। ଏବେ କହିବା ହେ ବିଦୁର, ରାଜାଙ୍କ ଯେ ଗୁଣ ପ୍ରଚାର। ଇନ୍ଦ୍ରାଦି 10 ଦିଗପାଳ, ଏହାଙ୍କ ଗୁଣେ ସେ ଭୂପାଳ। ସେ ନୃପ ଅଙ୍ଗେ ଏକେ ଏକେ, ବସିଲେ ଅବୟବ ଯାକେ। ବସିଲେ ସବୃତ୍ତି ଆବରି, ଶୁଣ ବିଦୁର ହେତୁ କରି। ଜଗତ ପ୍ରତିପାଳିବାରେ, ସେ ଜନ୍ମ ଲଭିଲେ ସଂସାରେ। ମନ ବଚନ କାୟ ବୃତ୍ତି, ଅତି ସୁନ୍ଦର ଗୁଣ କୀର୍ତ୍ତି। ଯେଣୁ ରଞ୍ଜିତ ଜନ ପ୍ରଜା, ତେଣୁ ତାହାଙ୍କ ନାମ ରାଜା। ତାତୁଲ୍ୟ ନାହିଁ ନୃପବର, ସୌମ୍ୟ କି ସୋମ ପଟାନ୍ତର। ସେ ରାଜା ସୂର୍ଯ୍ୟଙ୍କ ସମାନ, ତାତେ ଯେ ପୃଥ୍ୱୀ ଦୀପ୍ତିମାନ। କେହି ନ ପାରେ ତେଜ ଧରି, ତେଣୁ ସେ ଅଗ୍ନି ସମ ସରି। ରଣେ ଦୁର୍ଜୟ ମହାରାଜା, ଏଣୁ ମହେନ୍ଦ୍ର ସମ ତେଜା। ସହିଷ୍ଣୁ ଗୁଣେ ସେ ପୃଥିବୀ, ଅଭୀଷ୍ଟ ଦାନେ ସ୍ୱର୍ଗ ଛବି। ଜିମୁତ ପ୍ରାୟ ବୃଷ୍ଟି କରେ, ପ୍ରଜା ପ୍ରାର୍ଥନା କାମ ପୁରେ। ପୟୋଧି ତୁଲ୍ୟ ସେ ଗଭୀର, ସୁଧୀରେ କନକ ବୁଧର। ଧର୍ମ ସମାନେ ଶିକ୍ଷାକାରୀ, ଆଶ୍ଚର୍ଯ୍ୟ ହିମାଳୟ ଗିରି। କୁବେର ତୁଲ୍ୟ ଧନେଶ୍ୱର, ରକ୍ଷକ ଯେହ୍ନେ ରତ୍ନାକର।
गुणे सकल जीवे प्राण शीतल पणे चंद्र सम जीवन बल तेज घेनी एणु मरुत सम मानी क्रोधरे काल रुद्र सम सुंदरे सम नहे काम पराक्रमे सम मृग इंद्र दयारे से मनु नरेंद्र प्रभुत्व पणे जेन्हे विधि गुरु समाने ब्रह्मवादी हरि समाने जितेन्द्रिय पालने गोरु विप्र प्रिय विष्णु वैष्णव जन ठारे सेवंती विनय व्यवहारे समे प्रतुल्य केहि नाही सर्जने दुजे ब्रह्मा सेई एतिनि लोके तांक जस जेन्हे श्रवणे हरि रस श्रीराम तुल्य कीर्तिकारी गुण गावन्ति नर नारी शुण विदुर ज्ञानवंत ए पृथु चरित पवित्र अमृतर समय वाणी चतुर्थ स्कंधे जहा भणी कहि विप्र जगन्नाथ संत चरणे देहि चित्त इति श्रीमद्भागवते महापुराणे पारमहंस्यां संहितायां चतुर्थ स्कंधे पृथु सनकादि संवाद नाम द्वाविंशोऽध्याय। गोविंद हरे गोपाल हरे नटनागर कान्हा श्याम हरे गोविंद हरे गोपाल हरे नटनागर